منگست یزیگوچن اکونومیاوی معبراوینا پولیتیکاوی لگتن یما فاتن کفتن یه حلافی نت اندال لبتی تام منال. یهنن حلافی نتون لموت عط دگمو یراسویو هونه گبیلی نورو اندم میگه بام مونو. یهنن اسرا کم میکوون بد یه گبی منچ ماسکن یه منگدوچ مکاکل گبر گنبارک ادمو مهونوم یه تاوکال. لزیهم نو گبر ویم تاکس وان نوی منگستی فاینانس منچ بمهون یه اندن هاگر اکونومیاوی لماتن نا ادگتن بما فاتن رگد یجربات انتنو سیلو یزرف بالمویاوچ یه میگل صد. به مهونم گبر کفایوچ لمنگست بگه دیتا کفی یه میفز مبت سرعتون دیز انا منگست لزیگوچ به تزواواری لیونت سایفتر اگل گلوتو چنیک اربال. به ایتیوپیا زمناوی تاکساست دادر سرعت کتجم مربت کشیزت امتو سلاسا رات تامت مهرت جم رو یتلیایو یه گبر هگوچ سرالای ولوال. هنوم گن هگوچو رجیم گیزیک او یوننا وقتای هونیتان یالا گناز زبو به مهونات چو که اکنومیاوی دگت کمی گنگو گبی مسب سبین بربت گبر ویم تاکس لالم سبسبو علو تاوی تلس انون براچو بلیلا با کل دگمو بتکت آری سراتن یوزیگالا یمیت آلو یسراگ بروچ بتلی آهون کالو ینو روچ آناگار مت آت آمبال مچالاچو کریتان ایفت ارون میکن یالو احادوم ایننو گود دایمن نشاب مادرگ بتکت آری سراتن یولای یتت آلو یسراگ برننا ینو رو هونیتا آلمت آت آم بزی گوچ لای ایاس هاد در یالون کفتن یاتت انو بزاریو اجنداو تمل کتوتال بفیدرال گبی گبر آواج زت این سمانی اسوست هزبار هولتشی سمن تند تدنگگو مانیگام تکت آری یه میگینیو تکل لایور گبی کسی دسمتو آن دبر بلایسی هن کاسر بمتو آنستو اسکه سلاسام مس بمتو یه میدرس یه گبر مت آنیت آل بتال ورهاوی گبیو کسی دسمتو بر بلای کهونه سر راتنیا یه سر گبر اندمی کورت بته با ماستاوس کالو وقتای نرو دن تا قایا مت آنیت اک امت بته یور گبی کفلیلی گبال یه میلوم بزوهان ناتچو آهنیالو یه نروچ آنان یه میکفلن رموز تمت آت آنیای دلم یه میلوت آهادویان نگاگرچون واریوچ چانو کجیزیو دگیزی ایه تبابا سه یه میمت آنجی یه میک انس ایرلم سیلوم یه نگرالو. بهتام کبارونی تارنی هلنو بزی بدموز منور کبدون هلنا. انشالله سالی دم استنیانی بزی نورو دنت بهتام کوکام کتونیال. از چه گاریونی تارنی هلود. تا یه بیت کرای کفلالو، تاکسی آوت آللو، لالیجی تماری کفلالو، بهتام از چه گاریونی تارنی هلود نه. لانی بهتام کبارنو بزی سات. دموز آچینای چمرم نورو دنتو بذول کی چمرالنا. بزی لک سرفایف مارگیلانی از چه گاریون. اندم متیانو هلو نگر اندم متیانو میچمر نگر نونجی میکنند سنگریلم. اندم تا وکو یا نورو دنتو که دموز آچینگا. منم تمت آتاین درلم. یادلو نگر بهتام میکفان نگر نو بهتام کبارنو. دموز تکابلن گنزابیزن. کازایلو یا نورو دنت. من دنگرم خاله مگزات بهتام. کبار اونی تاوست نیلنو. یه اینگری به من اینت من گردم دمیست که کل نورونا گنزابون دمیمت آتن دموز آشن کند دمیمت آتن. ای تاوگم چه وقت کالای نورو که ام کبار نو که دموز گهلو نگه. بهت ام کبار نو. بنی با کل جک بهت ام کبر دنیا. کجبر آکفه فلسرعت گربتی عزه. بتهای یه نقد ما بر سب یالو گنزابی آن اسامهون. تجربیون کفیان دایکفل مدرگونی میان سوت یه مدت آنی هابت بالا میاو آتو افرمیلک آل ناتچو. یه مونو دگمو تام من کجبر کفای یهونو تکت آری سرعتی علی داد رگون میگل تعلو. آنستنیم میبالو یه گبره کفیام تانی مشاشال آل لبتیم میلو تعطی فرم. آهن کالو یه نروچ آن انصار و راوی جبیونا و جو علامت تعطامو به میاسر در لبت کفتنیات از اینو. بس راولایم تجبیون عجل گلوتن دایست سلام میاد رگو. من گست از زیلای لیسراندم میگبام یه نگرالو. نه اگر نکت سرعتون و هنگ اگر گلو سچی وست یالوت کسرت هنیویل کجبر کفایو چرلو. گندم متشاره تا کامیو چنین سوناچو بزیلای باز نو تم تهیت متشاره لبته ثامانی گبر کفایونو مگسرات نیونو آهن دمویاو یکل درجتوچم گبر کفای هونوال سلزی دموزا چون نه یکبر کفاف فلسرات مستکاکر لبته بیام ناله هنیم اجام مراو آنستن یا گبر کفای یمن لیسرات نیون سن مرکتو یه دموزر کنو من البات کس دسم تو بر اسکه اندیش بر یالونو آلم کاندیش بر اسکه منامن یالونو سلزی ایه مگفات متشاره لبته آراو کف معلومات متشاره لبته یم اجام مراو مکراتون تمامی گفته که پایش لونه استود اگر میگن یا اون نگر یه سن رو یه ماید گوملت که خوانه سرام باگو وای سرام تمامی که پای مونو یکارال هاگرنم مهابر سبندم کامگرات فرو آلایلم سلزی تمامی زیگانده هن تمامی گفته که پایندی هن هاگرنم مهابر سبند دیگرلگن یه نگر تات انتو ماست که کار مچاله لببت بلیلا به کل یا لونی نروچ آنان یو آگان رت بالاگن از زب ملکو سرعتی یا اون زیگا لیلا تج اماری و چیه میدارگو یه تاکس سرعتوچ مزرگاتاچو یه تککلی یا اون گفته که پای زیگان رو یبلت واگان رتو کجیزی و دگیزی یه ناره بمت عبت هنیتا منگست ما شاشه اوچن که موسدیلک عدد دیستاکس اوچن ایچ امره مهونو اساس
አሳሳቢ ነው የሚሉት ደግሞ የመብቶችና ዲሞክራሲ እድገት ማዕከል ካርድ ዋና ዳይሬክተር አቶ በፍቃዱ ድሪባ ናቸው። በተለያዩ መስኮች እየደረሰ ያለው ጫና እየተባባሰ ከመጣው የኑሮ ውድነት ጋር ተዳምሮ ከፍተኛ ቀውስ እየፈጠረ መሆኑንም አቶ በፍቃዱ ያክላሉ። በአጠቃላይ በሀገሪቱ ባለው ሁኔታ ኢንፍሌሽን በጣም አሳሳቢ ደረጃ ላይ ደርሷል። በተለይ ደግሞ ኖርማሊ እንደ ኢትዮጵያ ባሉ እንደዚህ አይነት ታዳጊ ሀገራት ላይ እንደዚህ አይነት ኢንፍሌሽንን የመቋቋም አቅም የላቸውም በብዛት ማለት ነው። ስለዚህ የመንግስት ኢንተርቬንሽን በሚፈልግ ደረጃ የደረሰ ነው። ማርኬቱንም ፍሪ አድርገን እንደዚህም ደግሞ በተለመደው መንገድ እናስቀጥለው ምናምን ልንል የምንችልበት አይደለም እና መንግስት ደግሞ ለዚህ ጉዳይ ምንም በቂ ትኩረት የሰጠው አይመስልም። ጆሮ ዳባ ልበስ ያለ ነው የሚመስለው። ይባሱኑ ደግሞ በተለይ በዝቅተኛ ኑሮ ደረጃ ላይ የሚገኙ ሰዎችን ባላማከለ መልኩ የተለያዩ አዳዲስ የግብር አይነቶች ኢንትሮዲውስ እየተደረጉ ነው። ለምሳሌ የፕሮፐርቲ ታክስን ማየት እንችላለን። ከቤቶች ጋር ተገናኝቶ ሰዎች መክፈል እስኪያቅታቸው ድረስ፣ በዛ ላይ ደግሞ ኖርማል የመንግስት ሰራተኛውም ተከፋይ አሁን እየተከፈለው ያለው ደሞዝ እና ከዛ ላይ ደሞዝ ደግሞ የኢንካም ታክሱ ተቆራርጦ እጁ ላይ የሚደርሰው ገንዘብ እና በዛ ደግሞ ያለውን ነገር ማስታረቅ የማይቻልበት ደረጃ ላይ ደርሶ የኑሮ ውድነቱ መባባስ በቀጥታ የሰብአዊ መብት ቀውስ እንዲፈጠር ምክንያት መሆኑን የሚያነሱት አቶ በፍቃዱ መንግስት ይህንን ከማረጋጋት ውጪ እያባባሰ ያለበት ሂደት ነው ያለው ያሉ ሲሆን፣ ያለውን የኑሮ ጫና ለማሻሻል ከመንግስት በኩል ብዙ መሰራት ያለባቸው ጉዳዮች እንዳሉም ያነሳሉ። የኑሮ ውድነት ቀውስ የሰብአዊ መብትን በቀጥታ ይጻረራል ማለት ነው፣ ወይንም ደግሞ የሰብአዊ መብት ጥሰትን ያስከትላል እና መንግስት እየወሰደ ያለው እርምጃ ኑሮውን ገበያውን ከማረጋጋት ኢኮኖሚውን ከማረጋጋት ይልቅ እንደውም ተጨማሪ ለመንግስት የሚከፈሉ ግብሮችን ደግሞ በተቃራኒው ደግሞ ኖርማሊ ማርኬቱ ላይ ያለውን ነገር ደግሞ ኮንሲደር ያላደረጉ እንቅስቃሴዎች ይታያሉ እና ይሄ በጣም ፈጣን እርምጃና ኖርማል ትኩረት ከመንግስት ይሻል ብዬ አስባለሁ። ከሀያ ዓመታት በላይ በሰብአዊ መብትና መልካም አስተዳደር ጉዳዮች ላይ ድርጅታቸው መስራቱን አስታውሰው ከሰራተኞች መብት ጋር በተያያዘ መብታቸውን ለማስከበር መደራጀታቸው ተገቢ ነው የሚሉት የቪዥን ኢትዮጵያ ኮንግረስ ፎር ዲሞክራሲ መስራችና ዋና ዳይሬክተር አቶ ታደለ ደርሰ ናቸው። ከዚህ ቀደም የኢትዮጵያ ሰራተኞች ማህበር ኮንፌዴሬሽን የሰራተኞችን መብትና ጥቅማጥቅም የማስጠበቅ ጥያቄን ለመጠየቅ በጠራው ሰላማዊ ሰልፍ መካከል ቅሬታ እንደተሰማቸው የሚያነሱት አቶ ታደለ ድርጅታቸው በወቅቱ ማሳሰቢያ መስጠቱንም ያነሳሉ። ትልቁ የሰብአዊ መብት ስራ ደግሞ የሰው ልጆች መብት ነው። ከመብቱም አንዱ ደግሞ ራይት ኦፍ ወርክ ነው ወይም ራይት ኦፍ ፕሮፐርቲ ነው። በዚህ ረገድ ሰራተኛው ስራ ይሰራል። በሚሰራው ስራ ደግሞ የሰራተኛ ደሞዝ በሰዓቱ ሊከፈል ይገባል። ከደሞዝም ባሻገር ደግሞ ሰራተኞች በማህበር ሊደራጁ ይችላሉ። በማህበር የሚደራጁት ደግሞ መብታቸውን ለማስከበርና ለራሳቸው ለመቆም ነው። በማህበር ሲደራጁ ህብረት ይኖራቸዋል። ህብረት ካላቸው ደግሞ በጋራ መጠየቅ ይችላሉ። በጋራ ሲጠይቁ ደግሞ መብታቸውንም ያስከብራሉ እና ሰራተኛው ራሱን ችሎ እንደገና ሀገርን ለመጥቀም ሀገርን ለማገልገል በተለያየ እርከን ደረጃ የሚሰራ ስራ ነው። በዚህ ረገድ ሰራተኞች በተለያየ ስርዓት ውስጥ መብታቸውን ለማስከበር ብዙ ትግል አካሄደው ከብዙ ትግሎች በኋላ ተካሂዶ ሰራተኛ ማህበር መቋቋም መብት ነው። ይህም መብት ደግሞ ተግባራዊ ሆኗል። መብታቸውን ለማስከበር በሰላማዊ መንገድ ስብሰባ ለማድረግ ሲጠይቁ የመከልከል ሁኔታዎችን ታያለህ። ይህ ደግሞ ተገቢ አይደለም። በዚህ ረገድ የተደረገው ሁኔታ ተገቢ አለመሆኑን በወቅቱ እኛም ማሳሰቢያ መግለጫም ሰጠንበታል። ሰራተኛው በቀን 3 ጊዜ ቀርቶ 1 ጊዜ በልቶ ማደር ያልቻለበት ደረጃ ላይ ደርሷል የሚሉት የኢትዮጵያ ሰራተኛ ማህበራት ኮንፌዴሬሽን ፕሬዝዳንት አቶ ካሳሁን ፎሎ መንግስትን በጀት አውጥተህ ደጉም ማለት ስለማይቻል በሌሎችም አገሮች የኑሮ ውድነት ሲከሰት እንደሚደረገው ሁሉ የስራ ግብር ምጣኔ መቀነስ እንደሚጠበቅበት አስረድተዋል። ወርሃዊ ገቢው ከ600 ብር በላይ ከሆነ አንድ ሰራተኛ የስራ ግብር እንደሚቆረጥበት አስታውሰው ካለው ወቅታዊ የኑሮ ውድነት አኳያ ምጣኔው የተቀመጠበት የወር ገቢ ከፍ ሊል ይገባል ሲሉም ይናገራሉ። መንግስት ሰራተኛውን መደገፍ ከፈለገ ይህን አይነት መንገድ መከተል መፍትሄ ነው የሚሉት አቶ ካሳሁን፣ ይህም ብቻ ሳይሆን ከ10,900 ብር በላይ ወርሃዊ ገቢ በሚያገኙ ሰራተኞች ላይ የሚጣለው የ35% የግብር ምጣኔ ዝቅ ሊል እንደሚገባም አስረድተዋል። ተቀጣሪው ሰራተኛ እውነተኛ ግብር ከፋይ እሱ ነው። እውነተኛ ግብር ከፋይ ሆኖ ግን አሁን ካለው ኑሮ ውድነት ጋር የሚያገኘው ገቢ ሊያኖረው አልቻለም። በየትኛውም ደረጃ ያለ ደሞዝ አሁን በቂ ነው የሚባል ነገር አይደለም። ምክንያቱም 35% ደሞዙም ትልቅ ነው የተባለው ከ10,900 በላይ ያለ ሰው 35% ነው የሚከፍለው። 35% ግብር ከፍላል። 15% ሻይም ስጠጣ ምግብም ስበላ በማንኛውም በሚገዛቸው እቃዎች ላይ 15% ቫት ይከፍላል። ይሄ 50% ይዞ ትሄዳል። ተጣርቶ እንኳን በእጁ ላይ የሚደርስ
ሰው 10000 የሚያገኘው ሰው 5000 ነው ማለት ነው። ስለዚህ ኑሮ ደግሞ እንደውም በእጥፍ ጨምሯል፣ ድሮ ካለው ጨምሯል። ስለዚህ በዚህ በሚያገኛት ገቢ ሊኖር አልቻለም። የግማሽ ደሞዙን ይዞ ወደ ቤት የሚገባ ከሆነ ባለው ኑሮ ውድነት መኖር አልቻለም። ስለዚህ በዚህ ኑሮ ውድነት በጣም ደሞዝ ተከፋው ክፍል እየተጎዳ ነው ያለው። አሁን መንግስትን ደሞዝ ጭማሪ ስጥ ማለት አይቻለም፣ ለሁሉም ሊሰጥ አይችልም። ቢያንስ መንግስት ከሚሰበስበው ላይ ላይ ይሄ ጊዜ ይሄ ኑሮ እስኪረጋጋ ድረስ አንደኛ ከስር ያለው 600 የነበረው ወደ ላይ ከፍ እንዲል፣ 35 የነበረው በዛው ከፍ እያለ ይሄዳል፣ እንዲሁም ደግሞ 35 የነበረው ቢያንስ ዝቅ ማለት አለበት፣ እሱም ሰፍተዋል። ስለዚህ እነዚህን ጥያቄ ያቀረብነው ከኑሮ ውድነት አንጻር ከዚህ ቀደም በሰራተኛው ላይ ያለውን የኑሮ ጫና ባገናዘበ መልኩ መንግስት የተለያዩ ማሻሻያዎችን ማድረግ አለበት የሚለውን ጥያቄ አንስቶ የነበረው የኢትዮጵያ ሰራተኞች ማህበራት ኮንፌዴሬሽን ከጠቅላይ ሚኒስትሩ ጋር መወያየቱ በቀጣይ ምን ተስፋ አለው ሲል አህዱ ጥያቄ ያቀረበላቸው የኢትዮጵያ ሰራተኞች ማህበራት ኮንፌዴሬሽን ፕሬዝዳንት አቶ ካሳሁን ፎሎ በጉዳዩ ላይ ዝርዝር ማብራሪያ ባይሰጥም ጥያቄያቸው እንደሚታይ ጠቅላይ ሚኒስትሩ እንደገለጹላቸው አንስተው ውይይቱን ተከትሎም ጥያቄዎቻቸው እንደሚታይና ምላሽ እንደሚሰጥበት ተስፋ እንደሚያደርጉም ተናግረዋል። ይህን ለሚመለከታቸው ሚኒስቴር መስሪያ ቤቶች በሙሉ አቅርበናል። እስከ ጠቅላይ ሚኒስትር ጽህፈት ቤት ድረስ ለጠቅላይ ሚኒስትሩ ቀጥታ የሰራተኛ ዋና ዋና ችግሮችን፣ ጥያቄዎችን አቅርበናል። ካቀረብን በኋላ እስካሁን ምንም ምላሽ አልተሰጠበትም። አስፈጻሚው አካል ምላሽ ስላልሰጠን ለህዝብ ተወካዮች ምክር ቤት፣ ለህግ ቋሚ ኮሚቴ እና ሰው ሀብት ስራ ስምሪትና ቴክኖሎጂ ቋሚ ኮሚቴ የሚባል አለ። ለሁለቱ ቋሚ ኮሚቴዎች አቅርበናል። ሰው ሀብትና ስራ ስምሪትና ቴክኖሎጂ ቋሚ ኮሚቴ ጋር ውይይት አድርገናል። አንዱ የተወያየንበት ነጥብ በተለይ ደግሞ የሰራተኛ ዋና ዋና ጥያቄዎች የታክስ ቅነሳ፣ የዝቅተኛ የደሞዝ ወለል፣ እነዚህና ሌሎች የሚያቀረብናቸው ጥያቄዎች ላይ ከነሱ ጋር ውይይት አድርገናል። ባደረግነው ውይይት ለሚመለከታቸው የመንግስት አካላት እናቀርባለን የሚል ነው። የሚመለከታቸው የመንግስት አካላት እንዲያናግሯችሁ፣ ይህም በዚህ ጉዳይ ላይ አብሯችሁ እንዲሰሩ እናረጋለን የሚል ምላሽ ተሰጥቶናል። ከጊዜ ወደ ጊዜ እየተባባሰ ከመጣውና አሁን ካለው የኑሮ ሁኔታ አንጻር ሰራተኛው ላይ ያለው ተጽዕኖ እንዲቀንስ መንግስት በሁሉም ዘርፍ አስፈላጊውን ድጋፍ እንዲያደርግ ሀሳባቸውን ያጋሩ ባለድርሻ አካላት ተናግረዋል።